ምን ተለቪዝዮን ኤርትርያ ሰላም ኣቀድም። ምጥረይ ሞት ቅሩብ እንደገበኩም ታብዑና ህሌኩም ሓይሳም ወሓይሳት መተቕብለትና። ግልዮም ከሚሽ 24 ጁን ለዳለ ኣኽባር ቀበት ዓድ ወኻርጅ ነጸወትኩም ኣጽኩም ህሌኮ። ትሰልፍ ኣርእስ ኣኽባር። እዮም እቲ መራክዝ ኩልኩል በገብአ ናይ ላቦራቶሪ መርመራታት 61 መዋጥን ኮሮና ቫይረስ ረክበዮም። እቲ ለትፈናተያ ድወል ለነብሮ መዋጥኒን ግል ረዘቐት ሰንዱቕ ኣማነት ሸዋዳ ልትበረዑ ለህለው ማል ልተላለ። ዲብ ሙዲርየት ለጎ ዓንሰባ 186,000 ናቕፋ ሰዳይት ግል ዓይላት ሸዋዳ ተሃየባ። እት ሊብያ ፍሩራም ለህለው ቅዋት ኻርጅ ግል ልፍገሮ እት እትፋቕ በጽሓ። ድወል መንጠቐት ግብለታ ኣፍሪቅያ እት ሞዛምቢክ ድድ እርሃብ ቅዋት ዐስከርየት እግል ትትፈረር ኣተፈቐያ። እት ዓለም ደዓም ወምስል መጋድዕ ኮቪድ ለልትጻበጥ 5 ሚልዮን ነፈር መደረት ጀሬት እቶም። ዲብ ተፋሲል ኣኽባር እግል ንትዓደ። ሐብሬ ምን ውዛረት ዓፍየት እት መራክዝ ክልኩል በለገባ ናይ ላቦራቶሪ መርመራታት 61 መዋጥን ኮሮና ቫይረስ ክምሰል ረክበዮም ተኣከዳ። ምን እሎም 41 እት ኣስመራ እቅሊም ምግብ፣ 16 እት ከረን እቅሊም ዓንሰባ፣ ወሮት የኔ ዲብ እቅሊም ግብለት በሐር ቀያሕ ክልኩላም ለዐለውቶም። እለ ክእና ዲብ እንቱ ለቫይረስ እንደ ረክበዮም ለከእት እስብዳልየት መራዓየት ገብእ እግሎም ለዓለት 58 እት እቅሊም ምግብ፣ 11 የኔ ዲብ እቅሊም ቅብለት በሐር ቀያሕ ብዓመት 69 መዋጥን እንደ ሓየው ሱርሓም ህለው። እብ ኣሳስ እሊ፣ ዓም ዕልብ ናይላ ኮሮና ቫይረስ ለረክበዮም ኣስክላ ምዕልላ 5664 ባጽሕላ። 5147 ምን እሎም እንደ ሓየው ለትሳርሐው፣ 21 ለትወፈው፣ 496 የኒ ኣስክላ ዲብ እስብዳልየት ልትዓለጆ ለህለውቶም። ውዛረት ዓፍየት 24 ጁን ሰነት 2021። እት ለትፈናተያ ድወል ለነብሮ መዋጥኒን እግል ረዘቀውት ሰንዱቅ ኣማነት ሹሃዳ ለልትበረዑ ለህለው ማል ልተላለ ሀላ። ታመም ጽበጡ ምን ሙሳ መሐመድ ኣድም። እት ለትፈናተያ ድወል እስካንዲኔቭያ፣ ኣውስትራልያ፣ ሆላንዳ፣ ክምሰሌሁማ ዲብ ኣሜሪካ ለነብሮ መዋጥኒን እብ መናሰበት 20 ጁን ኣምዕል ሹሃዳ ኤሪትርያ እት ተሰርገለው በርናምጃት ዝክረት እግል መራዕየት ዓኢላት ሹሃዳ ለለውዕል ማል ትበረዐው። እብ ኣሳስ ለበጽሐተነ ሐብሬ፣ ስካን ድወል እስካንዲኔቭያ በህለት ሽዌደን፣ ዴንማርክ፣ ኖርወይ ወፊንላንድ እብ ጀሜዕ 280,000 ክሮነር ኖርወይ ወ160,000 ክሮነር ሽዌደን፣ ዲብ ለትፈናተየ መዳይን ኣውስትራልያ ለነብሮ እብ ዓመት 29,224 ዶላር ኣውስትራልያ እግል ረዘቆ ሰንዱቅ ኣማነት ሹሃዳ ለኣትፋግሮት ህለው፣ እግል 15 ዓኢላት ሹሃዳ ህዬ መስኡልየተን እንደ ጾረው፣ 28 ዓኢላት ሹሃዳ እግል መወሎት ህዬ ገለድ በአው። እት ለትፈናተየ መዳይን ሆላንዳ ለነብሮ መዋጥኒን እብ ተረቶም 26,573 ዩሮ እግል ረዘቆ ሰንዱቅ ኣማነት ሹሃዳ፣ 1800 ዩሮ ህዬ እግል መራዕየት ዓኢላት ሹሃዳ ክምሰል ትበረዐው ምን ሰፋረት ዱለት ኤሪትርያ ዲብ ዘሄግ ለበጽሐተነ ሐብሬ ተፍህም። እምበል እሊ ጃልየት ኤሪትርይን ዲብ ኦክላንድ ካሊፎርንያ 24,750 ዶላር ኣሜሪካ፣ ስካን መዲነት ጃክሰን ቪል ፍሎሪዳ 1030 ዶላር ኣሜሪካ፣ ጃልየት ኤሪትርይን ዲብ ሳንዲያጎ 4539 ዶላር ኣሜሪካ፣ ዲብ ኣትላንታ ወድዋራ ለነብሮ ህዬ 25,000 ዶላር ብርዓም ህለው። እት ምዴርየት ለጎ ዓንሰባ 186,000 ናቕፋ እብ ሸክል ሰዳይት ምን 12 እዳራት ደዋይሕ ለትፋገረያ 284 ዓኢላት ሹሃዳ ካፈላ። ታምም ጽበጡ ምን ሓምድ ኣቡበከር። እት ሙዲርየት ለጎ ዓንሰበ 186,000 ናቅፈ እብ ሸክል ሰደይት ምን 12 እዳረት ደዋይሕ ለትፋገረያ 284 ዓኢለት ሹሀዳ ተህየበ። ለሸቃለ ሕኩመት ወእት ካርጅ ለነብሮ ምዋጥኒን ለትበረዐው ማል፣ 91,000 ናቅፈ እት እዳረት ደዋይሕ ደቂ ሸሓይ፣ 95,000 ናቅፈ ህዬ እት ብዕድ እዳራት ደዋይሕ ክምሰል መቃርሐ ወኪል ኤሪና ሐበረ። ሙዲርለ ሙዲርየት አሰይድ አብርሃም ሐጎስ እተ ሙናሰበት ለአስመዐያ ከሊመት፣ ክእነ ትመስል ሰደይት ልእከት ትርድት ሰበት በ ዝያድ እግል ትተላለ አትፋቀደ። ለክእነ ተሀላ እት መቀርከ ለከድሞ ሸቃለ ሕኩመት አንፋር ጄሽ ሸዕቢ ወወከይል ሰለስ እዳረት ደዋዬሕ እት መቃብር ምሔርበት ኬዋ ሰርገለው። ክምሰሌሁመ እት መድረሰት አወለይት ወምግበይት ደረጀት ሸኸ ወዲ ብስራት፣ ሐድ 2500 ደረሰ ወሙደርሲን ለሻረከው እተ ኬዋ፣ 1500 ሸትል ልሸተል እት ሀላ፣ አንፋር መሕበር ተዓውን ከፈፍል ጄሽ 70፣ 16 ወ52 ናይ በዲር ህዬ፣ እት መቅበረት ምሔርበት ሙዲርየት መንደፈረ ሕድ ለሸቢህ ወራት ክምሰል ሰርገለው ወኪል ኤሪና ሐበረ። ሱካን ጸሮናመ እብ ጀሀቶም ነዳፈት ድዋር እግል ለአድምኖ ኬወ ነዳፈት ሰርገለው። ስካን ደንገሎ ተሓት ሙዲርየት ግንዳዕ እት አድዋራቶም እግል ልትረከበ 11 ዓኢላት ሹሀዳእ ሰዳይት እክል ወደው እሎም። ለስካን እምበል እሊ እት አድዋራት ለልትረከቦ አንፋር ጄሽ ሸዕቢ እብ መትዓዋን አብያት ዓኢላት ግዱዓም ክምሰል አስነው ሸርሐው። ሰክረተር ጀብሀት ሸዕብየት እግል ዲሞቅራጥየት ወዐዳለት እተ ሙዲርየት አሰይደ ፋጥማ ዩሱፍ፣ መራዐየት ዓኢላት ሹሀዳእ መስኡልየት ክል መዋጥን ክምሰልቲ ዲብ ሸርሕ፣ ስካን ደንገሎ ተሓት ለነስአወ መባደረት ዲብ ተሐምድ፣ ስካን ብዕዳት እዳራት ደዋይሕ አሰሮም እግል ልትለው አትፋቀደት። እሊ ክእነ ዲብ ሀላ፣ ሸባባት ሸቃለ ሙዲርየት ግንዳዕ እብ መናሰበት 10 ጁን አምዕል ሹሀዳእ እት መቃብር ምሔርበት ግንዳዕ ፊራሮ ክምሰል ወደው ለበጽሐተነ ሐብሬ አትአመረት። እት መዲነት ናቅፋ እበ ለገብአ ተውዕያት ወመሓደራት ፈዛዐት ወፈሀም ሙጅተማዕ እት መትበረዖት ደም እት ዘይድ መጽእ ክምሰል ሀለ፣ ረኢስ መሕበር መትበረዖት ደም እብ እምራድ ኖስ እተ ሙዲርየት አሰይድ ተስፋይ እዮብ ወድሐ። አሰይድ ተስፋይ እዮብ እንደ አትላ፣ ዕለብ መትበረዐት ደም ምን ወቅት ዲብ ወቅት እት ዘይድ መጽእ ክምሰል ሀለ ዲብ ሸርሕ፣ ወራታት መሕበር እግል አደቀቦት ሰዳይት ማል ወአላት ክምሰል ገብአት እሎም አፍሀመ። ዓፍየት መዋጥኒን እግል አድመኖት ለገብእ ወራታት እምበል ፈዛዐት ሸዐብ እተ ትትሐዘ ደረጀት እግል ልብጻሕ ክምሰል ኢቀድር ዲብ ለሐብር ህዬ፣ መትበረዐት ደም እብ እምራድ ኖስ እግል አትናያት ጅህድ ሕበር ክምሰል ለአትሐዜ ሐበረ። እት ሙዲርየት ዔላ በርዕድ እግል ሰለስ ወርሕ እብ ለትፈናተ ምህነት ተእሂል ለነስአው 112 ሻብ ደሐረው። ለተእሂል ጀላል ጭገር፣ ዘመናይ ሽቅየት ነብረ፣ ክምሰልሁመ ኮምፒዩተር ቴክኖሎጂ ለሸምል ቱ። ወኪል ሙዲር ሙዲርየት ዔላ በርዕድ አሰይድ መሐርና ተክለአብ እተ አስመዐ ከሊመት፣ ተእሂል ለነስአው አንፋር አህምየት ናይለ እብ ሸክል ሰዳይት ወዐውል ራትዕ ለነስአው ተእሂል እንደ ፈህመው፣ እት ወቅት እግል ልጠውሩ ትፋና። ቀደም እለ ተእሂል ወራታት ከላት፣ አትሳናይ ሞቶራት ወዐነት ድርማይ ክምሰልሁመ መዲት ከህረበት ክምሰል ዐለ እተ መናሰበት ሸርሐ። እት ሙዲርየት ዐዲ ቀይሕ እዳረት ደዋይሕ ደምሒና እተ ትትረከብ ሕዝዓት፣ እት ዮም 16 ጁን እበ ሳደፋ ነድ እት ርዝቅ ዕጨይ ወሐይዋናት ከደን መደረት ክምሰል ጀሬት እንደ ተአኸረ ለበጽሐተና ሐብሬ ተአፍህም። እብ አሳስለ ብቆት ዝያድ 90 ሄክታር ሕዝዓት ክምሰል ነደት መስኡል ውሕደት ዐማር ዕጨይ እተ ሙዲርየት አሰይድ ግርማይ አብርሃ ሐበረ። ለነድ እግል አፍሐሞት ፍሐም ምነ ለቀርሐት እሳት ለትበገሰ ክምሰልቱ ክምሰል ተአከደ ወአንፋርለ እት ሐንቲ ቀይድ አትያም ክምሰል ህለው ህዬ እት ውሕደት ዐማር ዕጨይ ወመራዐየት ሐስያት ምፍጋር ጸሓይ አሰይድ አብርሃም ሐጎስ ሸርሐ። መስኡል እዳረት ደዋይሕ ደምሒና አሰይድ መሐመድ ዐሊ ዑስማን እብ ተረቱ፣ እግል ዝያድ 11 ሰነት ለተሐፈዘት ሕዝዓት እብ ሀመለ እት ትቅህም ለልአስፍ ክምሰልቱ ዲብ ሸርሕ፣ ለድዋራት ሐስያት ሰበት በዝሕ እቱ፣ ለነድ እት ሐንቲ መራቀበት እግል ልእተ መታክል ክምሰል ገብአ ወድሐ። መክተብ ውዛረት ሐርስ እት ሙዲርየት አፍዐበት እግል ግዱዓም መዋጥኒን ወሬፍዐት ዓኢላት ላተን አዋልድ አንሳት ሰወሲት ሀባ። ነፈር ለመክተብ ሻብ መሕሙድ ዐብዱላሂ እግል ኤሪና እተ ሀበየ ሐብሬ፣ ለ2100 ሰወሲት እብ ዐውል ራትዕ እግል ግዱዓም መዋጥኒን፣ 900 ህዬኒ እግል ለትሳርሐያ ሙናድላት ክምሰል ተሀየበ ሸርሐ። ደዓማ እተ ሙዲርየት ሕድ ለሸብህ በርናምጅ ክምሰል ገብአ ወለተአትናይት ፍገሪት ክምሰል ትረከበት ምኑ እብ ተውሳክ አፍሀማ። ሓይሳም ሓይሳት መተቕብለትና ዲብ ኣኽባር ካርጅ እግል ንትዓደ። እት ሊብያ ፍሩራም ለህለው ቅዋት ካርጅ እግል ልፍገሮ ቀደምን ለትበጽሐት እትፋቅየት እብ ሸፋግ እት ፍዕል እግል ትተርጀም ድቁባት ድወል እት ሙነዘመት መጅልስ ቅራን እት ዮም 23 ጁን እተ ለወደያሁ እጅትማዕ እተፈቀያ። ለቅዋት ካርጅ እት ወቅት ቅሩብ ፈጊር ክምሰል ለአነብቶቱ ዲባ እት መዲነት በርሊን ለገብአ እጅትማዕ እት መፋሀመት በጽሐት ለህሌት። እት ወርሕ ኦክቶበር ሰነት 2010 እት ሊብያ ለትበጽሐት እትፋቅየት አብተሮት ዘብጥ ቅዋት ካርጅ ምን ሊብያ እግል ልፍገሮ ለጠልብ ክምሰልቱ ትሸርሐ። ምናተ ለናይ ፈጊር እትፋቅ አስክ እለ እት ፍዕል ክምሰል ኢወዐለ ተቃሪር ለአፍህሞ። እት ሊብያ 10,000 ቅዋት ካርጅ ፍሩራም ክምሰል ህለው ለሐበረው ተቃሪር፣ እሊ መትአታታይ ህዬኒ አስባብ ናይላ እት ዐድ ልትረአ ለህላ ፍንጌር ወመሻክል ጋብእ ክምሰል ህላ ሐበረው። ለናይ ፈጊር እትፋቅየት እት ዐመል ምን ኢተርጀመ፣ እት ደንጎባ ናይ እለ ሰነት እለ እት ዐድ እግል ልግበእ ስቱት ለህላ ዓም ሕርያን ረአሰት እግል ኢልትዐንቀፍ ብዝሓም ጀሃት ፈረቶም ሸርሖ። መትአታታይ ቅዋት ካርጅ ሊብያ ሌጠ እንዴ ኢገብእ፣ እት ብዝሓት ድወልመ ሓለት ኢመስኩበት ከልቅ ክምሰል ህላ ልትአመር። ድወል መንጠቀት ግብለታይ አፍሪቅያ እት ሞዛምቢክ ድድ እርሃብ ለትከድም ቅዋት ዐስከርየት እግል ልፈረረ አተፈቀያ። ለቅዋት ዐስከርየት እብ ሰበብ ህጁም እርሃብ ምን ሰነት 2017 እት ግብለታይ ክፋል ሞዛምቢክ ክሉቅ ለህላ ነዓር ኢመስኩበት እግል ልትሀወን እግል ልሽቀ ክምሰልቱ ሜርሐት ለድወል እት መዲነት ማፑቶ ለወደው ህድግ ዲቡ ትፋሀመው። ለምስዳር ክፋል ናይለ አንፋር ድወል መንጠቀት ግብለታይ አፍሪቅያ ሰላም ወመስኩበት እግል ትትመደድ እት ኖስ ኖሰን መትአታታይ ዐስከርየት እግል ሊደያ ለትሰምሕ ናይ መንጠቀት እትፋቅየት ክምሰልታ ትሸርሐ። ምናተ ለድወል ዕልብ ናይላ ልትፈረር ጄሽ ወለ እትፋቅየት ምዶል እት ፍዕል ክምሰል ትውዕል አስክ እለ ለትወደሐ ኢሀላ። እት ቅብለታይ ክፋል ሞዛምቢክ ለትትረከብ መርከዝ ተዕዲን ጋዝ ጠቢዐት ላተ መዲነት ፓልም አግደ ሀደፍ እርሃብይን ጋበት ክምሰል ዐለት ልትአመር። ዲብ እሊ ትትፈረር ለህሌት ቅዋት በሽር ሄኒ እተ ድዋራት እግል ትክደም ክምሰልቱ ተአመረ። እብ ሰበብ መዋዲት እርሃብ እት መርከዝ ለትከድም ናይ ፈረንሳ ሸሪከት ተዕዲን ወጋዝ ጠቢዐት ቶታል እንብቱት ለዐለት ናይ ሐድ 20 ቢልዮን ዶላር ፊራሮ ተአትካርሙ ዲብ ህሌት፣ እድንያይት ሙነዘመት ዓፍየትመ እተ ድዋራት ትሰርግሉ ለዐለት ካድም እብ ጥርቱ ክምሰል ህሌት ልትፈቀድ። ዓለም እብ ሰበብ ገሽለት ኮሮና ቫይረስ እት ድቁብ መሻክል ዓፍየት እቅትሳድ ወእጅትማዕየት ሽምት እቱ ለህሌት ወቅት፣ እት ሰነት 2020 ዝያድ 5 ሚልዮን ነፈር ሚልዮነራት እግል ልግብኦ ክምሰል ቀድረው ለገብአ ሕፍዝ ሐበረ። እብ አሳስ እሊ ጋብእ ለህላ ሕፍዝ ሐዲስ፣ ደዓም ዕልብ ሚልዮነራት እብ 5.2 ምን ምእት ምን ዜዳ፣ 56.1 ሚልዮን ክምሰል በጽሐ ተአመረ። ዐውል አብያት ክምሰልሁመ ዐውል ለትከዘነ ዐፍሽት ዝያድ ሰበት ወሰከ። እትሊ መጃል እሊ፣ ማሎም ለከሰአው ጀሃት ዝያድ ብዕዳም ርዝቅ ክምሰል ከወነው ለሕፍዝ ሐበረ። እብ መጆብ እሊ፣ እተይ ድሁር ለዐለ እግሎም ድቡራም እት ለትኬለመ ሐገሌብ እግል ልትካሮ ክምሰል ቀድረው እተ ሕፍዝ ሽሩሕ ሀላ። እት መደት ገሽለት ኮሮና ቫይረስ እት ፍንጌ ራክባም ወሓግላም ለዐለ ፈርግ እቅትሳድ ዝያድ ክምሰል ረሕበ መኤምረት ናይለ መጃል ሸርሖ። እት ደንጎበ ሰነት 2019 ለትርኤት ወአስክ እለ ለኢትከረዐት ገሽለት ኮሮና ቫይረስ እብ ደረጀት ዓለም ለዐለ መሻክል እቅትሳድ ምነ ለሰበበው ገሽላት ክምሰልተ ልትሸረሕ። ሒሳም መተቅብለትና አርእስ አኽባር እብ ድግማን። እት መራክዝ ክልኩል እበ ገብአ ናይ ላቦራቶሪ መርመራታት 61 መዋጥን ኮሮና ቫይረስ ረክበዮም። እት ለትፈናተ ድወል ለነብሮ መዋጥኒን እግል ርዝቆ ሰንዱቅ አማነት ሹሀዳእ ልትበረዑ ለህለው ማል ልተላለ ሀላ። ዲብ ሙዲርየት ሎጎ ዐንሰበ ሐድ 186,000 ናቅፋ ሰዳይት እግል ዓኢላት ሹሀዳእ ተሀየበ። እት ሊብያ ፍሩራም ለህለው ቅዋት ካርጅ እግል ልፍገሮ እት እትፋቅ በጽሐ። ድወል መንጠቀት ግብለታይ አፍሪቅያ እት ሞዛምቢክ ድድ እርሃብ ቅዋት ዐስከርየት እግል ትትፈረር አተፈቀያ። እት ዓለም ደዓም ወምስል መጋድዕ ኮሮና ዝያድ 5 ሚልዮን ነፈር ሚልዮነራት ክምሰል ገብአው ተሐበራ። ከግድም ሓይሳም ወሓይሳት መታብለትና መታብዓትኩም ነሐምድ። አኽባር ዲብላ ትማም ሌና ምሴት በኪተት ምስል ለታርፍ ዐለ በራምጅ ቴሌቪዝዮን ኤርትርያ።